စမၢတူၣ် အဆၢဒိၣ် 10 သၢ အဆၢဖိ 44 ထီၣ်စူၤလၢ 50 န့ၣ်နီၤလီၤ. မၤဒီလၢဖၢ မိၢ်ခူအဘၢမုၢ်နိ မၤအသးဘိ စလုၢ်ဒူၣ်ဃ့ဒူၣ် အီသုဝ့ၢ်လၢစပျၢဖၢအသိးနီၤလီၤ. ပၢ်လၢအဒၣ်န့ၢ်ဝ့ၢ်လဂၤနိ မၤဘံၣ်မၤဘၢခွဲးဝဲဒၣ် လ့အၣ်ဆၣ်လၢခွဲး ကယဲၢ်အစအီ ထီအလိၣ် လၢအစသးထိၣ်အကၠီတၢ် ဃ့စပျၢဖၢလၢစီနီၤလီၤ. မၤဒီလၢဖၢ မိၢ်ခူအဘၢမုၢ်နိ မၤအသးဘိ ပဖနဲဖူလဂၤ လၢအအၣ်ဃာ်မနဲထမျၣ် လၢအဂ့ၤအသိးနီၤလီၤ. ထီအဒၣ်ဘၣ်မနဲထမျၣ် လၢအလုၢ်ဒူၣ်ဃ့ဒူၣ်လၢဖျိနိ လ့အၣ်ဆၣ်လၢခွဲး ကယဲၢ်အစအီထီအလိၣ်တၢ် ဃ့န့ၢ်အဝ့ၢ်နီၤလီၤ. မၤဒီလၢဖၢ မိၢ်ခူအဘၢမုၢ်နိ မၤအသးဘိ ပခွဲးရှၣ် လၢကွံဖၢတၢ် ဘၣ်န့ၢ်စကိးမ့ၢ်ဒံးအသိးနီၤလီၤ. ထီအစဃ့ထၢၣ်တၢ် မီကၠိထၢၣ်ဝ့ၢ်လၢခီၣ်နီၤ ဆနၢဝ့ၢ်တၢ် ရံၣ်န့ၢ်စၢအဂ့ၤလၢဖး ဒုးလၢဝ့ၢ်လၢစဖၢ စၢအအၢလၢဖးနီၤ ခွဲးၡိၣ်ခွဲးဝ့ၢ်ဒၣ်လီၤ. စမူၣ်မၤအသးလၢဂၢၢ်ခိၣ်အဆိထၢၣ် ဘိနၢၤသိးလီၤ. အသီၣ်လၢဖး မူဂဲၤလၢတၢ် မူအၣ်နၢဖး ပၢ်အအၢလၢ ပၢ်အတီအလီၢ်အကျါတၢ် မူခွဲးလၢခွဲးဝ့ၢ်လၢ မ့ၢ်ဖ့ချၣ်အဖၢနီၤလီၤ. စဘၣ်ဂၢၢ် စခးအဲၣ်ထဲး မူအီၣ်ဝ့ၢ်ထီနီၤလီၤ. ယ့ၣ်ၡူးစံးဝဲဒၣ်, စၢလၢဖးထီအလိၤနီၤ မွဲနသ့ၣ်နၤသ့ၣ်ယိာ်ဧါ? အဝဲသ့ၣ်စံး, နၤသ့ၣ်ယိာ်ကစၢ်ဧၢ. အဝဲဒၣ်စံးအဝဲသ့ၣ်, မၤသးဘိနတၢ် ပကွဲးလံာ်လၢအသ့ၣ်မိၢ်ခူအဘၢမုၢ်ဂဲၤအကၠီ ကိးဂၤဒဲးနီၤ မၤအသးဘိ ယဲၢ်ကစၢ်လၢအဖီၣ်ထၢၣ် အစၢအလံဒဲး အစၢအသၢ လၢအအီၣ်က့ၤကီ စၢအလၢအသိးနီၤလီၤ. စၢယွၤမုၢ်ကစၢ်ယွၤအလုၢ်အထၢၣ်လီၤ.